ຊຶ່ງການຕັ້ງດ່ານນີ້ ຜົມບອກວ່າ ມັນເປັນອີ່ຫຍັງທີ່ມັນເພື່ອຄວາມປອດໄພໃນຊີວິດ ແລະ ຊັບສິນນີ້ ຖືກຕ້ອງ ແລະ ກະດີທີ່ສຸດ. ແຕ່ວ່າປາກົດວ່າຫຼັງຈາກໄດ້ຮັບອະນຸຍາດໃນການຕັ້ງດ່ານແລ້ວ ເອົາອຳນາດ ເອົາໜ້າທີ່ທີ່ໄດ້ຮັບມອບຈາກຕົງນັ້ນນະ ໄປສະແຫວງຫາປະໂຫຍດສ່ວນຕົນ ກາຍເປັນຕຳຫຼວດກຸ່ມໜຶ່ງໃນ ສພ ຫຼື ສນ ແຫ່ງໜຶ່ງ ມີໜ້າທີ່ແຄ່ຕັ້ງດ່ານ ບໍ່ໄດ້ເຮັດຢ່າງອື່ນເລີຍຄັບ ມີໜ້າທີ່ແຄ່ຕັ້ງດ່ານ. ເງິນເດືອນຢູ່ 7-8 ໝື່ນນີ້ນະ ແຕ່ລະນາຍແຕ່ລະຄົນນະ ແຕ່ວ່າມີອາຊີບພຽງແຄ່ຕັ້ງດ່ານ. ພາບທີ່ເລົ່າຂອງເຫຼົ່ານັກຮົບດ່ານເຖື່ອນຂອງຜົມເນີ້ຍນະຄັບ ທີ່ໄປຕະເວນ ຫຼື ເຂົາປະກອບສຳມາອາຊີບກ່ຽວກັບເລື່ອງຂອງການຂົນສົ່ງ ກໍໄປຂັບລົດໄປພົບໄປເຈີ ແລ້ວກໍຖ່າຍຮູບຖ່າຍຄລິບອອກມາ ເອົາມາແບ່ງປັນໃຫ້ເຫັນພຶດຕິການ ໃຫ້ເຫັນພຶດຕິ